ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ପ୍ରଭା ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ପ୍ରିୟମ୍ ପ୍ରିୟାଂଶୁ ବ୍ଲଗ୍‌କେ। ଏଟା ଦେଖୁନ୍, ରାତିରର୍ ଖୁରିଗିନା ସବୁ ମଜା ଘସା କର୍ମି, ତାର୍ ପରେ ଆମର୍ ରନ୍ଧା ଘର୍ ଟିକେ ଫେର୍ ଧୁଇ ଦେସୁଁ ହେଟା। ବେଲେ ଖୁଆ ଖୁଇ କରିଥିସୁଁ କିନି, ବେଲେ ହେଟା ଧୁଆ ଧୁଇ କରି ଦଉଛେଁ ଦେଖୁନ୍। ଆରୁ ହେଟା ଖୁରିଗିନା ଅଧା ମାଜିଛେଁ ଆର୍ ହେଟା ଅଧା ଅଛେ ତେ। ତାର୍ ପରେ ଫେର୍ ଘର୍ ଦୁଆର୍ ଟିକେ ବି ଇଟା ପୁଛି ଦଉଛେଁ ଦେଖୁନ୍। ଆରୁ ରାତି ଟିକେ ନି ପୁଛଲେ ଇଟା ବାରଣ୍ଡା ଭଲ୍ ବି ନି ଲାଗେ। ଇଟା ମା ଯଉଛନ୍ ନ ଶୁଇ ହେଟା ତାପନେ। ଆର୍ ଇଟା ଟାଇମ୍ 9:30 ଉପରେ ହେଇଥିଲାନ। ଏଟା ଦେଖୁନ୍, ମଜା ଘସା କରିଛେଁ। ଠିକ୍ ଅଛେ, ଭିଡିଓକେ କଣ୍ଟିନ୍ୟୁ କରବେ, ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ତାର୍ ପରେ ଇଟା ନିକେ ଆର ଦିନ ଫେର୍ ଇଟା ରାତନୁ 3 ବଜେନୁ ଉଠିକରି କାକି ସାଙ୍ଗେ ଯାଏସୁଁ ଯେନ୍ କାର୍ତ୍ତିକ୍ ଗାଧି ଯଉଛୁଁ। ଦେଖୁନ୍, କିହେ ବି ନି ଉଠବାର୍ ତେଲ୍ ବୋଇଲେ, ଯେତେ କାର୍ତ୍ତିକ୍ ଗାଧି ଯଉଛନ୍ ଉଠି ଉଠି ଯଉଛନ୍ ନ, ବାକି ଲୁକେ ଆର୍ କାଁ କରବେ ଯେ ଉଠବେ ହେଲେ। ସବୁଆଡ଼େ ଦେଖୁନ୍ ଅନ୍ଧାର୍ ହେଇଛେ। ଆର୍ ଆମର୍ ଗାଁ ବନ୍ଧ ଟିକେ ନିକେ ଆମର୍ ଘରୁ ଦୁରିଆ ପଡ଼୍ସି, ପାଖେ ନାଇଁ ନ ବୁଆ, ଦୂର୍ ଲାଗ୍ସି ମତେ। ପାଖେ ଟିକେ ଥିଲେ ଭଲ୍ ହେତା ବାଗିର୍ ଲାଗ୍ସି, କାଁ କରବେ, ଦୁରିଆ ଅଛି ବାକି। ଏଟା ଦେଖୁନ୍, ଯଉଛୁଁ ଆମେ ବନ୍ଧକେ। ଆରୁ ଆମେ ନିକେ ଘରେ ଗାଧେଇକରି ଯାଏସୁଁ, ଗଲା ଭିଡିଓରେ ବି କହିଥିଲି। ଆରୁ ବାକି ଲୁକେ ଅଧା ହେଟା ଘାଟେ ଗାଧସନ୍। ତାର୍ ପରେ ଇଟା ଗଲୁଁ କି ଫେର୍ ବେଲ୍ ବୁଲା ହେଟା ଆମେ ଇଟା କାଢ଼ମୁ ଇହେଦେ। ତାର୍ ପରେ ଫେର୍ ଇଟା ନିକେ ଅଏଁଲା ଗଛ୍, ତାର୍ ପରେ ବର୍ ଗଛ୍, ତାର୍ ପରେ ପିପଲ୍ ଗଛ୍, ଏନ୍ତା ଯେନ୍ ଗଛ୍ ମାନେ ଥିସି, ପାଏନ୍ ମାନେ ଇଟା ଦେଇ ଦଉଛୁଁ। ଆର୍ ଇନେ ନିକେ ଆମର୍ ବର୍ ଗଛ୍ଟେ ବି ନାଇଁ ନ, ହେଟା ଦେଖୁନ୍ ଖୁଟା ବାଗିର୍ ହେଇଛେ, ଛେଲ୍ ଛୁଲା ଖାଇ ଦଉଛନ୍ କାଣା ଯେ। ହେଟା ଏକଦମ୍ ଜଗେଇଥିଲେ, ଏକଦମ୍ ଛୋଟ୍ ହେଇଛେ, ହେଟା ଖାଇ ଦେଇଛେ ହେନ୍ତା ଛେଲ୍ ଯେ। ତାର୍ ପରେ ଇଟା ସଭେ ବସଲୁଁ ଫେର୍ ଭାଉଁରେ ଦେଖୁନ୍। ଇଟା ଫେର୍ ଚନ୍ଦନ୍ ଚୁନ୍ଦନା ମଖାମୁଖି କରୁଛନ୍, ଆରୁ ସେ ଚନ୍ଦନ୍ ମଖାଟା ଗୁଟେ ସେ ରାଧେ ରାଧେ ଘିନିଛନ୍ କିନି, ବେଲେ ହେଟା ଭଲ୍ କରି ଉଲ୍ଟିଆ ଦେଇ ଦେଇଥିଲେ ଯେ ଭଲ୍ କରି ଦେ ବୋଲିକିରି କଥା ହଉଛନ୍ ହେଟା। ପୂଜା ଆରମ୍ଭ କରଛୁଁ ଦେଖୁନ୍, ଆର୍ କେନ୍ତା କେନ୍ତା କରି ପୂଜା ପାଠ୍ କରସୁଁ ଯେ ଦେଖୁନ୍। ଭିଡିଓ ଯଦି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଚ୍ୟାନେଲ୍‌ରେ ଯେନ୍ ମାନେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ, ଆର୍ ପାଖେ ଯେନ୍ ବେଲ୍ ଆଇକନ୍ ଥିସି ସେଟାକେ ବି ଦବେଇ ଦେବେ ବେଲେ ପହେଲା ଭିଡିଓକେ ଦେଖିପାରବେ। ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ସେୟାର ଟିକେ ଟିକେ କରିଦେବେ, କମେଣ୍ଟ କରି କରି କହେବେ ଭିଡିଓ କେନ୍ତା ଲାଗୁଛେ ଯେ। ଇଟା ତାର୍ ପରେ ଗଙ୍ଗା ମାତାକେ ଇଟା ଦଉଛୁଁ ଅର୍ଘ୍ୟ। ନଡ଼ିଆକେ ଉଧେଇ ଦେବ ବେଲ୍। ନି ବସେଇ ଗୋ। ସେ ତ ବସେଇ ଦେଲ ନା? କଳସ ତ ବସେଇଥିଲେ। ବର୍ଷାର ଥାଲିଟା, ବର୍ଷାର ଜରି ଥିବା ସେଟା। ନଡ଼ିଆ। ଆର୍ ପୂଜା ପାଠ୍ ନିକେ ଗୁର୍ଦୁ ବେଲ୍ ଲାଗ୍ସି, ବାକି ଅଧା ଜିନିଷ୍ ତ କରନ୍ ନି, କମ୍ କମ୍ କରିଦେସନ୍। ସେ ଦଧି ମନ୍ଥନ ହେଟା ମାନେ କିଛି ନି କରନ୍, ଭିକ୍ଷା ମାଗ୍ସନ୍। ନାହେଲେ କେତନି କେତେ ଅଛେ, ସେଟା କରଲେ ନିକେ କେତେ ବେଲ୍ ଲାଗ୍ବା ବି। ଆରୁ ଇ ହେନ୍ତା କାମ୍ ମାନେ ନିକେ ଯାହାର୍ କବାର୍ କମ୍ ନି ଥାଏ ବୋଇଲେ କରବାର୍ କଥା ବି। ଆର୍ ଆମେ ମାନେ ନିକେ ଜଞ୍ଜାଲ୍‌ରେ ନି ପାରବାର୍ ଟିକେ ବୋଇଲେ, ମୁଇଁ ଘରକେ ଗଲେ କି ଫେର୍ ନିକେ ବାବୁ ମାନକର୍ ଟିଫିନ୍ ପତର୍ ବନାସି, ତାର୍ ପରେ ଦେମି ତାହାକୁ, ସ୍କୁଲ୍ ବଟାମି, ଘରର୍ ଲାଗି ଟିଫିନ୍ ବନାମି, ହେନ୍ତା କରିକିରି ନିକେ ଲେଟ୍ ହେଇଯାଏସି ମତେ। ଉଠି ପାରମି କି ନି ଯେ ଫେର୍। ଯେନ ବହନ ଆମ୍ଭ ଆଳତି ଗୋ। ଦିଅ, ଦିଅ। ଏ ଦେବେ ସାର୍, ମୁଇଁ ଇଆଡୁ ଗଲେ ନେବି। ଆଉ ଫୁଲ୍ ନ ମଲି ଫୁଲ୍ ଗୁଟେ ପାଇଲି। ଗୁଟେ ନ ପାଇଲି। ଘେନ ଆମ୍ଭ ଆଳତି, କିଛି ନ ଜାଣୁ ଅବଳା ଯୁବତୀ ହର ହେ, ଘେନ ଆମ୍ଭ ଆଳତି ହର ହେ। ଆହେ ପଶୁପତି ଏ ବ୍ରଜ ଯୁବତୀ, ଯା ଲାଗି ତୋ ପାଦେ ସ୍ତୁତି କରନ୍ତି ହର ହେ, ଘେନ ଆମ୍ଭ ଆଳତି ହର ହେ। ତାହାଙ୍କୁ ଭେଟାଅ ସଂଶୟ ଫିଟାଅ, ଯମ ଯାତନାକୁ ନ ଥାଉ ଭୀତି ମୋର ହେ। ଘେନ ଆମ୍ଭ ଆଳତି ଧର ହେ। ଆହେ ଶୂଳଧର ଉମା ଦେବୀ ବର, କି ପୁଷ୍ପରେ ତୁମ ଶରଧା ଅତି ହର ହେ। ଘେନ ଆମ୍ଭ ଆଳତି ମୂରତି ପ୍ରଭୁ କମଳାପତି, ଦୟା କରି ଘେନ ବାରେ ଆମ୍ଭ ଆଳତି। ଜୟ ହେ ରାଧାପତି ପ୍ରଭୁ ଦାରୁ ମୂରତି, ପ୍ରଭୁ କମଳାପତି, ଗୋପୀମାନେ କରୁଛନ୍ତି ତୁମକୁ ସ୍ତୁତି। ଘେନ ଘେନ ଆଳତି ପ୍ରଭୁ ଛନ୍ଦା ମୂରତି, ପ୍ରଭୁ କମଳାପତି, ଦୟା କରି ଘେନ ବାରେ ଆମ୍ଭ ଆଳତି। ବିଜେ ସିଂହାସନରେ ଘେନି ଲକ୍ଷ୍ମୀଙ୍କ କୋଳେ, ଶୋଭା ତୁଳସୀ ଜଳେ, ମକର କୁଣ୍ଡଳ ଦିଶେ ଦୁଇ କୋଣରେ। ଘେନ ଘେନ ଆଳତି ପ୍ରଭୁ ଛନ୍ଦା ମୂରତି, ପ୍ରଭୁ କମଳାପତି, ଦୟା କରି ଘେନ ବାରେ ଆମ୍ଭ ଆଳତି। ଗୋପୀ ଗୋପାଳ ମେଳି ଗୁଆ ଘୃତକୁ ଜାଳି, ଶୋଭା କର୍ପୂର ଥାଳି, ଆଳତି ଘେନ ହେ ପ୍ରଭୁ ଶ୍ରୀ ବନମାଳୀ। ଘେନ ଘେନ ଆଳତି ପ୍ରଭୁ ଛନ୍ଦା ମୂରତି, ପ୍ରଭୁ କମଳାପତି, ଦୟା କରି ଘେନ ବାରେ ଆମ୍ଭ ଆଳତି। ପ୍ରଭୁ ଶ୍ରୀ ଚକ୍ରଧାରୀ ଶୁଣ ଦୀନ ଗୁହାରି, ପ୍ରଭୁ ରାସ ବିହାରୀ, ଦୁଃଖୀ ଦୁଃଖ ହରା ଶ୍ୟାମ ମୁରଲୀଧାରୀ। ଘେନ ଘେନ ଆଳତି ପ୍ରଭୁ ଛନ୍ଦା ମୂରତି, ପ୍ରଭୁ କମଳାପତି, ଦୟା କରି ଘେନ ବାରେ ଆମ୍ଭ ଆଳତି। ଆସ ନୀଳ ରତନ, ଆସ ବଂଶୀ ବଦନ, ପ୍ରଭୁ ଚକା ନୟନ, ତୁମ୍ଭ ପାଦ ପଦ୍ମ ତଳେ ଗଲି ଶରଣ। ଘେନ ଘେନ ଆଳତି ପ୍ରଭୁ ଛନ୍ଦା ମୂରତି, ପ୍ରଭୁ କମଳାପତି, ଦୟା କରି ଘେନ ବାରେ ଆମ୍ଭ ଆଳତି। ଅଧର୍ମକୁ ନାଶିଣ, ଧର୍ମ କଲ ସ୍ଥାପନ, ପ୍ରଭୁ ଶ୍ରୀ ଶ୍ୟାମ ଘନ, ହୁଳହୁଳି ନାଦେ ଶୁଭେ। ନାଇ ତୁମ୍ଭ ବାହାରେ କରୁଅଛି ସିଦ୍ଧାନ୍ତ, ଲବେ ମାତ୍ର ଦୟା କରିଣ ରଖ ପାର୍ବତୀ କାନ୍ତ। ବଡ଼ ପ୍ରଭୁ ବୋଲି ବିଚାରି ଶିରେ ଯୋଡ଼ୁଛି କର, ଶରଣ ପଶୁଛି ଚରଣେ ବାରେ ଉଦ୍ଧାରି ଧର। ସଦାଶିବ ସରି ଗଲାଣି ଶୁଣ ନାହିଁ କାହିଁକି? ଶଙ୍କର ବୋଲି ମୁଁ ନିରତେ କେତେ ଡାକିବଇଁ କି? ହଳଧର ହଳ ନାହିଁ କି କୃପା ମୋହ ମୋର, କ୍ଷମା କର ଦୋଷ ମୋହର ଆହେ। ଇନେ ତାର୍ ପରେ ନିକେଁ ପୂଜା ପାଠ୍ କରି ସାରଲା ପରେ ଯିବାର୍ ଲାଗି ଇଟା ବାହାରୁଛୁଁ। ଆର୍ ଇଠାନେ ମଜା ଲାଗ୍ସି, କିଏ ବୋଲୁଥିବା ମୋର୍ ବତି ଡବା କାହିଁ ଗଲା, କିଏ ବୋଲୁଥିବା ମୋର୍ ଗଡୁ କାହିଁ ଗଲା, କିଏ ବୋଲୁଥିବା ମୋର୍ ଥାଲି କାହିଁ ଗଲା। ହସା ଲାଗ୍ସି ହେ ସେଠାନେ ସଭେ ନୁରା ନୁରି ହେବେ। ତାର୍ ପରେ ଆର୍ ଯଉଛୁଁ ଇଟା ଦେଖୁନ୍, ଆର୍ ଆଏର୍ ନିକେଁ ଏତେ ଛୋଟ୍ଟା ଯେ ହିଟି ବି ପଡ଼ବେ, ହେଡ଼କି ଛୋଟ୍ ଆଏର୍ ନ। ବନ୍ଧ୍ର ଆଏର୍ ମାନେ ନାଇଁ ହେଲେ ବଢ଼େ ବଢ଼େ ଥିସି, ବାକି ଇଟା ତ କେତେ ଛୋଟ୍ ଆଏର୍। ଆର୍ ଇଟା ବେର୍ ବାଟୁ କରି ଫେର୍ ଘରକେ ଯାଉଛୁଁ ଦେଖୁନ୍। ଆଏଲା ବେଲକେ ଗାଁ ଖୁଲ୍ ବାଟୁ ଏକା ଆଏସୁଁ, ଆର୍ ଅନ୍ଧାର୍ ହେଇଥିସି ସେଟା କିନି ବେଲେ ହେଥିର୍ ଲାଗି ଗାଁ ଖୁଲ୍ ଆଡ଼ୁ ଏକା ଆଏସୁଁ। ଇଟା ନିକେଁ ପାଖେ କେନାଲ୍ ଅଛେ ବେଲେ କେନାଲ୍‌କେ ବି ଡେଗି କରି ଯିବାର୍ କେ ପଡ଼୍ସି। ଆର୍ ଗାଧି ପାଧି କରି ଆସିଥିବେ ନିକେଁ, ସେ ପାଏନ୍ ଯାଉଥିବା ବେଲେ ବି ଅସ୍କଡ଼ ଲାଗ୍ସି। ହେଟା କେନାଲ୍ ଦେଖୁନ୍, ହେଟା ଦିଶୁଛେ। ଆରୁ ଆମର୍ ଗାଁରେ ନିକେଁ କପା ଚାଷ୍ ଜହ ହେସି। ଦେଖୁନ୍, ଇଟା ବେର୍ ଆଡ଼େ ଏକା କପା ଚାଷ୍ ହେଇଛେ, ଫୁଟିଛେ ବେଲେ ଧଲା ଧଲା ଦିଶଛେ, ହେଟା କେତେ ସୁନ୍ଦର୍ ଦିଶଛେ ଦେଖୁନ୍। ସବ୍ ପାରେ କେ ଆଏବା ଯେ କିଏ ନି ଦିଶନ୍।